འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱུན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། ཐབས་མཁས་ཐུགས་རྗེས་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་གུས་ཕྱག་འཚལ། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། སེམས་བསྐྱེད་ཚོགས་པའི་སྡེ་ཚན་ཚང་མའི་ནང་ཐུགས་འགན་གནང་མཛད་མཁན་ནི་ཚོགས་གཙོ་དང་ཚོགས་མི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། ད་དེ་རིང་ང་དང་ཡང་བསྐྱར་ཡི་ཁ་ནས་བྱང་ཆུབ་སེམས་དཔའི་སྤྱོད་འཇུག་གི་ལེའུ་གསུམ་པའོ་འགོ་འཛུགས་ཅོ་ཡིན་བསམ་སྟེ་ཡིན། ཀའོ་ང་དང་མདང་སྔོན་ལ་ལེའུ་གཉིས་པའོ་རང་ངི་ཙམ་ཞིག་ཧ་གོ་མཁན་དེ་ཟུག་ཞིག་གི་ཐོག་པའི་ཁ་ནས་ཞུས་ཏེ་ཡིན་ནོག། ད་ཡིན་ན་ཡང་དག་ས་ང་དང་ལེའུ་གསུམ་པའོ་ཡང་བསྐྱར་མ་ནས་ཤོ་ཚུགས་ང་ཚོ་དེ་ནས་ཚོགས་པའི་ངེས་སྟོན་པ་ཚོགས་པའི་ལམ་སྟོན་མཛད་མཁན་ཡིན་འགྲོ། དེ་ན་གཙོ་བོ་ཚོགས་གཙོ་ནང་ཚོགས་མི་ལས་བྱེད་པ་ཚང་མས་ཀའོ་ཁྱེད་དེ་ན་ཡི་བའི་ཁ་རེ་བ་ཆེན་མོ་ཞིག་མཛད་དེ་སྐུལ་མ་ཐེངས་མ་མང་པོ་ཅོ་མཛད་དེ་རག། དེ་སོང་པ་སང་གཞན་ད་ལྟ་ང་ཙོགས་ཤིག་ཡི་བའི་ཁ་མ་མང་པོ་ཞིག་ཞུ་དགོས་ཤེས་ཤིག་ཅང་ཁག་ཅན་གྱུར་ཏེ་མེད་ཀྱག། ང་དེ་ལགས་ལ་བདེན་པའི་མི་མཁས་པ་ང་དང་དགེ་འདུན་པ་དེ་ན་གཙོ་བོ་བླ་མ་སྤྲུལ་པའི་སྐུ། ཡ་དེ་ན་གཙོ་བོ་དེ་རིང་ང་དང་མཁན་པོ་དགེ་བའི་བཤེས་གཉེན་མ་ཚད་པའི་ང་དང་མི་སྐྱའི་སྤྱི་ཚོགས་སི་ནང་ནས་མཁས་པ་མ་མང་པོ་ཡོད་དེ་ནོག། དེ་ནང་དེ་ནས་ཚ་ལགས་པ་ཀའོ་ང་དང་ཉམས་ལེན་བྱས་ནས་འོ་ད་ང་དང་དགེ་འདུན་པ་ཡིན་འགྲོ། དེ་མིན་པ་ང་དང་མི་སྐྱའི་ནང་ནས་མ་མང་པོ་ཡོད་དེ་ནོག། ད་ཡིན་ན་ཡང་ཁོང་ངི་ན་བདེན་པའི་རང་མཛད་པ་དང་འཕྲིན་ལས་བཞག་སྟེ་དེ་ནས་ཐུགས་ཁོམ་མེད་མཁན་པས་དེ་ནས་ང་ཙོགས་ཤིག་ཡུལ་ལ་ད་མ་ནས་མི་ཤད་ཀ་མེད་ཙོགས་ཤིག་གྱུར་ཏེ་ཡིན་ཆེ་འདུག། སོང་པ་ས་ནས་གཉིས་ནས་ང་དང་ཡིན་ད་ཨི་ཚོགས་པ་ཞིག་གི་ཕྱོགས་ནས་ཀའོ་ཁྱེད་ད་ན་ཐེངས་མ་མང་པོ་ཞིག་འབོད་སྐུལ་ཞུས་ན་མཉམ་པོ་ནས་ང་རང་རང་ད་མ་ནས་ཡུ་ཤད་ཉན་ཆེ་མི་རག་ཟེར་ཏེ་མ་ནས་ཞུས་མ་ཕོད། གཞན་ད་དེར་ང་ཡིན་ནའང་དུས་ཐོབ་ཆེད་ལ་མ་དཀགས་པོ་ཞིག་ཆ་རུག། ང་རང་ཡིན་ནའང་འོ་ད་མ་ནས་ལས་མང་པོ་ཞིག་བིང་ཡིན་ཆ་རུག། དེ་ནང་ནས་ཡང་དེ་ནས་རང་ང་སང་གཞན་ད་དེ་ན་ན་ང་དང་དག་ས་དངོས་སུ་དཔེ་ཆ་ཁྲིད་ཚར་བའི་སང་དེ་ནས་ཕི་ལོག་ག་ཡོད་མཁན་དཔེ་ཆ་དོན་གཉེར་ཅན་དེ་ནས་དེ་ཟུག་ཐུགས་སྣང་རྒྱ་ཆེན་མོ་ཡོད་མཁན་མང་པོ་ཡོད་པ་སང་དེ་ནས་དེ་འོ་ནང་ཐུགས་ཕན་སོ་ན་ཡང་མཉམ་པོ་མཉམ་པོ་འོ་ད་དེ་ནས་མ་ནས་བདེ་མོ་རག་བསམ་མཁན་ནས་བསམ་པ་འཁོར་ཏེ་ཞུ་ཅེས་དང་། གཉིས་ནས་ང་དང་མདང་སྔན་ལ་ལེའུ་གཉིས་པ་ནང་ལེའུ་གསུམ་པ་གཉིས་ཀའི་ནང་ང་མ་འབྲེལ་ཆེན་མོ་ཞིག་ཡོད་པ་སང་བདེན་པའི་ང་དང་ཨི་ཙོགས་སེ་ལེའུ་གསུམ་པའོ་ཞུ་ཐུབ་ན་བདེ་མོ་འདུག་བསམ་མཁན་ནས་བསམ་པ་འཁོར་ཏེ་འོ་ད་ཞུས་ཏེ་ཡིན། ད་ངས་དེ་རིང་ཞུ་ཅེས་ཅན་ཁག་ཅན་ཅིག་ཅིག་ཀའོ་ང་དང་ཨི་ཚོགས་པ་ཞིག་གི་ཕྱོགས་ནས་སྐུལ་མ་མ་མང་པོ་མཛད་དེ་ནོག། དེ་ན་མཉམ་པོ་མཉམ་པོ་ང་ཡི་སང་དུས་མེད་དེ་ཅིག་ན་དུས་ཕིངས་ཏེ་དེར་མ་རིན་ཅན་ནི་ཚུལ་ལ་ཡི་བའི་ཁ་ནས་ང་དང་འབད་བརྩོན་ཅོ་ཅེས་ནང་ཙམ་ཉན་མཁན་ཅིག་དེར་བླ་མའི་ཚུལ་ལ་ཞུ་ཅེས་ན་ཡིན། སོང་པ་སང་ངེད་ཅག་ཚང་མའི་སང་དེ་ནས་ཡི་བའི་ལ་མ་ནས་སྣང་རྟགས་མ་ནས་མེད་པ་ཕངས་ཏེ་མ་ནས་མ་བོར་ར་ཆོས་པོ་རིན་མེད་མ་ནས་མ་ཚོར་ར་ཚ་པི་ཞིག་ང་དང་ཡི་བའི་རིན་ཆེན་མོ་ཡིན་མཁན་ན་ཐུགས་དགོངས་བསྣམས་ཏེ་དེ་ནས་ཀ་ཟུག་ང་དང་ཡི་བའི་ཐོག་པའི་ཁ་ཙམ་ཉན་མཁན་ཅིག་ང་དང་ཐུགས་སྣང་མཛད་དགོས་ཤེས་དང་ཉམས་ལེན་ནི་ཐོག་པའི་ཁ་ང་དང་ཉི་མ་རེ་རེ་ཡིན་ན་ནངས་ཀ་རེ་རེ་ཡིན་ན་ཡང་ང་དང་སྣ་ནས་སྣ་ནས་ཅིག་དང་ཉམས་ལེན་མཛད་དགོས་ཤེས་པོ་མ་ཁག་ཆེན་མོ་ཅིག་འདུག་ཟེར་ཏེ་དེ་བོ་ནན་ཏན་བཅོས་ཏེ་ཞུ་ཅེས་ཡིན་ཞུ། དེ་བོ་མེད་ན་དེ་ང་ཡང་ཨི་བདེན་པའི་ཨི་ཐོག་པའི་ཁ་ང་དང་དུས་ཤིག་ཕིངས་སེ་ཤད་ཅེས་པོ་ནང་དུས་སྐོར་ལ་ངེད་ཅག་འོང་ནས་སང་བདེན་པའི་ཅི་ཆོག་ག་རེ་ཨི་བའི་ཁ་ཐུགས་ཕན་ཅིག་གསོ་མ་ཐུབ་ན་དེ་ང་དང་རང་གཞན་ཚང་མའི་དུས་པོ་བཀོད་ལ་བཏང་ཅེས་ཤིག་ནང་དེ་ནས་བདེན་པའི་ང་དང་ཨི་ཚབ་པའི་ཁ་ཡང་ང་དང་བསྟན་པ་ནང་སེམས་ཅན་ལ་ཕན་ཅེས་སི་ལས་ཤིག་བཅོས་པས་ན་དེ་བོ་དེ་ནས་ང་དང་ཚེ་འདི་ནང་ཕྱི་མ་ཚང་མའི་ཁ་ཕན་ཐོགས་ཅན་ཅིག་འགྱུར་ར་ནོག། འོ་དེ་སོང་པ་སང་དེ་ནས་དུས་སྐོར་ལ་ང་དང་རང་གཞན་ཚང་མའི་མ་ནས་མ་བཏང་ང་ཙམ་ཉན་མཁན་ཅིག་ཡིན་ན་རང་ཁ་སྙིང་བཏང་སྟེ་ དེ་ང་ཏང་རྒྱལ་ལ་བཅོས་ཏེ་ད་ང་ཏང་སློབ་སྦྱོང་མཛད་ཅེས་ལ་མཉམ་པོ་མཉམ་པོ་ཉམས་ལེན་ནི་ཁ་ཙམ་ཉན་མཁན་ཅིག་ཁྱོང་ཅེས་ལ་དེ་ནི་ཐུགས་སྣང་མཛད་ཟེར་ཏེ་ཞུ་ཅེས་ཨིན། ད་མཉམ་པོ་ཉེ་ཞ་འོ་ནི་དག་ས་ང་ཏང་ཡི་སྤྱོད་འཇུག་གི་ཀ་བོ་ཕྱག་དཔེ་བོ་ཡོད་འགྲོ་བསམ་རག། གལ་ཏེ་སེ་ཉེ་ཞ་འོ་ནི་ཕྱག་དཔེ་ཡོད་ན་དེ་ནི་ང་ཏང་ཡི་མགོ་མ་ནེ་ཕན་ལ་ལུས་མ་ནེ་མ་བཅུག་པ་ཚིར་ཀ་རེ་རེ་ཡི་ནང་མ་ནེ་མ་བུད་ད་རྒྱལ་ལ་བཅོས་ཏེ་ཕྱག་དཔེ་གཟིགས་ཏེ་ཉན་དགོས་ཤེས་མ་ཁག་ཆེན་མོ་རག། གཞན་ད་དེ་ནི་ང་ཏང་ཨ་ནི་ཡོང་བ་འགྲུལ་ཙ་ན་ང་ཏང་ཨ་ནི་རྣམ་ཅོག་ནང་གོ་ལྷུར་ཉན་ན་ཙོགས་ག་ནེ་ག་རུ་འགྲུལ་ཡིན་ཅིག་ན་ང་ཏང་ཆོས་ཤིག་ཉན་ཡིན་ཆ་ན་དེ་བོའང་རང་ཡི་སེམས་མི་ཐོག་པའི་ཁ་བག་ཆགས་བཟང་པོ་ཞིག་བོར་ར་ནོག་པ། ཨིན་ནའང་དཔེ་ཆ་ཁོ་རང་དངོས་སུ་མཐོང་སྟེ་རང་རང་འདུག་ས་ཅི་ཅི་པའི་ཁ་འདུག་སྟེ་ལྡེ་མོ་བཅོས་སེ་སྙིང་བཏང་སྟེ་ཉན་མཁན་ཙོགས་མ་ནེ་ཡོང་ང་མ་ནོག། དེ་བོའི་ཁ་ང་ཏང་ཅི་ས་ན་གུན་ནི་མ་ནེ་དགེ་བ་ནང་འགྱུར་ཆེན་མོ་ནང་ཕན་ཐོགས་ཆེན་མོ་བྱིན་རླབས་ཆེན་མོ་ཅན་ཏན་ཏན་ལ་ཡོང་ཅེས་ནོག་ཞུ། ད་དེ་ནང་མཉམ་པོ་ཡང་སྐྱར་ང་ཏང་ཁག་ཆེན་མོ་ཅིག་ཕྱག་དཔེ་ཀ་ཟུག་ཅིག་གི་ནང་ཨི་བའི་ནང་གཙོ་བོ་ང་ཏང་ཕྱག་དཔེའི་ནང་ནི་རྩ་བའི་ས་བཅད་ཀ་ཟུག་ཅིག་ཡོད་མེད་དེ་བོ་ཐུགས་སྣང་མཛད་དགོས་ཤེས་མ་ཁག་ཆེན་མོ་ཨིན་ནོག། སོང་པ་སང་ད་ཨི་ཙོགས་སེ་དེ་ནི་ང་ཏང་དག་སེ་ཀ་བོ་སྤྱོད་འཇུག་ལེའུ་གསུམ་པ་བོ་དེ་ནི་ཀ་བོ་བྱང་ཆུབ་སེམས་ཡོངས་སུ་བཟུང་བའི་ལེའུ་ཞུ་ནོག། ད་སོང་པ་སང་ནི་ང་ཏང་དོན་དག་པོ་དེ་བོ་ཨིན་ཀྱག། ང་ཏང་བྱང་ཆུབ་པའི་སེམས་རིན་པོ་ཆེ་ཞུ་མཁན་པོ་ལས་སླ་མོ་ཞིག་མ་ནེ་མེན་པ། ང་ཏང་རང་ཙོགས་མི་སྡིག་ཅན་ཞིག་ག་བྱང་ཆུབ་པའི་སེམས་ང་ཏང་རང་རྒྱུད་ལ་སྐྱེ་ཅེས་སི་ཕི་ཡ་མ་ཁག་པོ་ཞིག་ཨིན་ཀྱག་པ། ཨིན་ནའང་དེ་ནི་དེ་རྒྱུད་ལ་སྐྱེ་ཅེས་སི་ཐབས་རྒྱུད་ལ་སྐྱེ་ཅེས་ལ་ཐག་ཉེ་མོ་ཆ་མཁན་འོ་ད་དེ་ཟུག་ཨིན་མཁན་པའི་རྗེས་སུ་ད་བྱང་ཆུབ་པའི་སེམས་ཡོངས་སུ་བཟུང་བ་ཞུ་ཡོད་ཀྱག་ཧ་ལ། སོང་པ་སང་ད་དེ་ཙོགས་སེ་ལེའུ་ལ་མདང་སྔན་ལ་གཙོ་བོ་ལེའུའི་གཞུང་བསྟན་པ་ཞིག་དང་མཚན་བཤད་པ་ཟེར་ཏེ་ན་ག་གཉིས་ཡོད་མཁན་ནི་ནང་ནས་ལེའུའི་གཞུང་ད་གཙོ་བོ་ཡི་ཁ་ནས་གསུངས་པའི་གནས་སྐབས་ཨིན་ནོག། ད་དེ་ཙོགས་སེ་གཞུང་བཤད་པ་བོ་ལ་དེ་ང་ཏང་སྦྱོར་བ་སྔོན་དུ་འགྲོ་བའི་ཆོས་ཞུ་མཁན་ནང་གཅིག། དངོས་གཞི་དམ་བཅའ་བ་ཞུ་མཁན་ནང་གཉིས། མཇུག་རང་གཞན་དགའ་བ་བསྒོམ་པ་ཞུས་ཏེ་ན་ག་གསུམ་ཡོད་དེ་ནོག། ད་དེ་བའི་ནང་ནས་ང་ཏང་དང་པོ་སྦྱོར་བ་སྔོན་དུ་འགྲོ་བའི་ཆོས་གསུངས་ཏེ་ཡོད་མཁན་བོ་ལ་དེ་ང་ཏང་ཚོགས་བསགས་པ་དང་བློ་སྦྱང་བ་ཟེར་ཏེ་ན་ག་གཉིས་ཡོད་དེ་ནོག། འོ་དེ་བའི་ནང་ནས་ད་ང་ཏང་མགོ་མ་ཚོགས་བསགས་པ་ཞུ་མཁན་བོ་ཨིན་ནོག། ད་སོང་པ་སང་ནི་ང་ཏང་ཚོགས་བསགས་ཅེས་ལ་ཨི་ཁ་ནས་སྤྱིར་བཏང་ང་ཏང་ད་ཡན་ལག་བརྒྱད་དང་ལྡན་ཏེ་དེ་ནི་ང་ཏང་ཚོགས་བསགས་སྒྲིབ་སྦྱང་བཅོ་ཅེས་ཟེར་ན་བརྒྱད་ཙོགས་ཤིག་ཡོང་ང་ནོག། དེ་ནང་ནས་དེ་ནི་ང་ཏང་མདང་སྣ་བཞི་བོ་དེ་ནི་སྡིག་པ་བཤགས་པའི་ལེའུའི་གནས་སྐབས་ལ་ཞུས་ཚར་ཏེ་ནོག། ཀ་བོ་ཁྱེད་དང་ང་ཏང་རང་ངི་སེམས་སི་ཐོག་པའི་ཀ་སེར་སྣ་མ་ཤུགས་ཆེན་མོ་ཡོད་མཁན་པའི་རྗེས་སུ་དེ་བོའི་སེར་སྣའི་སྒྲིབ་པ་མེད་མཁན་ཆ་ཅེས་སི་ཕི་ཡ་གཙོ་བོ་དེ་ནི་ང་ཏང་མཆོད་པ་འབུལ་བའི་ཡན་ལག་ཞུ་མཁན་བོ་གསུང་ང་མཛད་ས། འོ་ད་དེ་ནི་མཆོད་པ་འབུལ་བའི་ཡན་ལག་ལ་ཁྱེད་དང་སྣ་ཁ་མ་མང་པོ་ཡོད་མཁན་མདང་སྔན་ལ་ཞུ་མཁན་ཙོགས་ཨིན་ནོག། དེ་ནས་དེའི་སྟེང་ནས་གཉིས་པ་བོ་ཁྱེད་དང་ང་རྒྱལ་ང་ཏང་སྒྲིབ་པ་མ་མང་པོ་ཞིག་ཡོད་པ་སང་དེ་བོ་ཚང་མ་མེད་མཁན་ཆ་ཅེས་སི་ཕི་ཡ་ཕྱག་འཚལ་བའི་ཡན་ལག་ཞུས་ཏེ་ད་དེ་བོ་གཉིས་པ་བོ་ཨིན་ནོག། དེ་རིང་ང་ཏང་གཙོ་བོ་ད་སེམས་མི་ཐོག་པའི་ཁ་ནས་ང་ཏང་ལྟ་བ་ལོག་པ་ཡོད་མཁན་པའི་རྗེས་ཏེ་དེ་ནི་དེ་བོའི་སྒྲིབ་པ་ཙམ་ཞིག་བསགས་ཏེ་ཡོད་ན་དེ་ཚང་མ་མེད་མཁན་ཆ་ཅེས་སི་ཕི་ཡ། དེ་ང་ཏང་སྐྱབས་འགྲོའི་ནང་ང་གཙོ་བོ་དེ་ནང་ན་ཐེག་ཆེན་ཐུན་མོང་མ་ཡིན་པའི་སྐྱབས་འགྲོ། འོ་དེ་ཙོགས་སེ་དེ་ང་ཏང་སྐྱབས་འགྲོའི་ཡན་ལག་ནང་ད་དེ་ནི་སྡིག་པ་བསགས་སེ་ཡོད་མཁན་མི་མཐུན་དེ་ཙམ་ཞིག་ཡོད་ནའང་དེ་ཚང་མ་བཤགས་པ་ཕུལ་བའི་ཡོད་མཁན་ནི་ཡན་ལག། འོ་དེ་ཙོགས་སེ་ཡན་ལག་བཞི་བོ་ད་གཙོ་བོ་ཁྱེད་དང་མདང་སྔན་ལ་ང་ཏང་ཡན་ལག་བརྒྱད་གསུང་བ་མཛད་མཁན་ནི་ནང་ནས་ཡན་ལག་བཞི་བོ་ཞུ་གྲུབ་སྟེ་ཨིན་ནོག། ད་དེ་རིང་ང་ཏང་ཡི་ཁ་ནས་ཡན་ལག་བཞི་ཞུ་ཅེས་ཨིན་ནོག། དེ་བོ་ན་ཅི་ཨིན་ནོག་ཞུ་ན་ད་རྗེས་སུ་ཡི་རང་བའི་ཡན་ལག་ཞུ་མཁན་ནང་གཅིག། ཆོས་འཁོར་བསྐོར་བར་བསྐུལ་བའི་ཡན་ལག་ཞུ་མཁན་ནང་གཉིས། མྱ་ངན་ལས་མི་འདའ་བར་གསོལ་བ་འདེབས་པའི་ཡན་ལག་ཞུ་མཁན་ནང་གསུམ། དགེ་རྩ་གཞན་དོན་དུ་བསྔོ་བའི་ཡན་ལག་ཟེར་ཏེ་སྣ་ཁ་བཞི་ཡོང་ང་ནོག། འོ་ད་དེ་ང་ཏང་སྣ་ཁ་བཞི་པ་བོའི་བཞི་ཡོད་མཁན་ནི་ནང་ནས་ད་ང་ཏང་དང་པོ་འགོ་འཛུགས་བཅོ་ཅེས་ཨིན་ནོག། ད་དང་པོ་ནང་ནས་ང་ཏང་སྡེ་ཚན་གཉིས་སི་ནང་ད་བཞི་བཞི་གསུངས་ཡོད་པ་སྡེ་ཚན་དང་པོའི་ནང་གསུང་མཁན་བཞི་བོ་ཚར་ཏེ་ནོག། ད་སྡེ་ཚན་གཉིས་པའི་ནང་ནས་ང་ཏང་དང་པོ་འགོ་འཛུགས་བཅོ་ཅེས་ཨིན་ནོག། ད་སོང་པ་སང་ཨི་བའི་ནང་ང་དེ་ནི་ང་ཏང་རྗེས་སུ་ཡི་རང་བའི་ཡན་ལག་པོ་ཁ་སྤྱིར་བཏང་ནས་ད་ང་ཏང་འགྲེལ་པ་ཁ་ཅིག་གི་ནང་ང་དེ་ནི་སོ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 ་ནས་གསུང་ང་ནོག། ཀ་བོ་དེ་ནི་ང་ཏང་དག་ས་ཀུན་ཕན་ནི་འགྲེལ་པ་སོགས་ནི་ནང་ང་གཙོ་བོ་ཁྱེད་དང་ང་ཏང་སྐྱེས་བུ་ཆུང་ངུ་དེ་ནི་ང་ཏང་སྐྱེས་བུ་འབྲིང་སྐྱེས་བུ་ཆེན་པོ་ཞུ་སེ་དེ་ནི་དེ་ཙོགས་སེ་དེ་ང་ཏང་དགེ་བ་ཙམ་ཞིག་བསགས་ཏེ་ཡོད་མཁན་ནི་དེ་ནི་དེ་བས་དེ་ནི་ང་ཏང་བསོད་ནམས་མི་དགེ་བ་བོ་ལ་གཙོ་བོ་དེ་ནི་མཛད་དེ་གསུང་བ་མཛད་ཅེས་ཤིག་ཡོང་ང་ནོག། ཡང་མིན་ན་དེ་ནི་ང་ཏང་ད་འགྲེལ་པ་ཁ་ཅིག་གི་ནང་ང་ དེ་ནས་ང་དང་ཤོ་ལོ་ཀ་དང་པོ་དེ་ནས་བསོད་ནམས་ཆ་མཐུན་སྤྱིར་བཏང་ནས་དེ་ནས་ང་དང་བསོད་ནམས་བསགས་སེ་ཡོད་མཁན་ནང་ཤོ་ལོ་ཀ་གཉིས་པའི་ནང་ཉན་རང་གཉིས་ཀ་ནང་དེ་ནས་གསུམ་པའི་ནང་བྱང་ཆུབ་སེམས་དཔའི་དེ་ནས་དགེ་བ་ཙམ་ཞིག་ཡོད་མཁན་དེ་བོ་ལ་རྗེས་སུ་ཡི་རང་ཅོ་ཅེས་ཡིན་ཟེར་ཏེ་གསུངས་མཁན་ནང་གཉིས་ཡོང་ནོག་པ། ད་དོན་དག་ང་དང་གཙོ་བོ་དག་ས་ཡི་བའི་ནང་ང་དང་སྐྱེས་བུ་ཆེ་འབྲིང་ཆུང་གསུམ་མི་ཐོག་པའི་ཁ་ང་དང་ཞུས་ན་ད་མགོ་མ་མགོ་མ་རྗེས་སུ་ཡི་རང་ཅོ་ཅེས་པོ་དེ་ནས་སྐྱེས་བུ་ཆུང་ངུའི་དེ་ནས་ང་དང་དགེ་བ་ཙམ་ཞིག་བསགས་མཛད་མཁན་དེ་བོ་ལ་ང་དང་རྗེས་སུ་ཡི་རང་ཅོ་ཅེས་པོ་ཡིན་ནོག། ད་དེ་བོ་ལ་དེ་ནི་རྩ་བའི་ནང་དེ་གསུངས་སུ་འདུག་པ་ལེ། སེམས་ཅན་ཀུན་གྱི་ངན་སོང་གི། སྡུག་བསྔལ་ངལ་གསོའི་དགེ་བ་དང་། སྡུག་བསྔལ་ཅན་དང་ལྡན་གནས་ལ། དགའ་བས་རྗེས་སུ་ཡི་རང་ངོ་། གསུངས་པ་མཛད་དེ་འདུག་པ། ད་ཅི་ཡིན་ཀྱག་ཞུ་ན་ང་དང་ནི་སྤྱིར་བཏང་ནས་སེམས་ཅན་ཞུ་མཁན་པོ་དེ་ནི་རྒྱུད་བླ་མའི་ནང་ང་མ་དག་མ་དག་དག་པ་དང་། ཤིན་ཏུ་རྣམ་དག་གོ་རིམ་བཞིན། སེམས་ཅན་བྱང་ཆུབ་སེམས་དཔའ་སྟེ། དེ་བཞིན་གཤེགས་པ་ཞེས་བརྗོད་དོ། ཟེར་ཏེ་གསུངས་པ་མཛད་མཁན་ནང་བཞིན་ནི་ད་ང་དང་ལས་སི་སྒྲིབ་པ་མ་ནི་མ་དག་མཁན་པའི་བྱས་ཏེ། ད་ལས་ཁོ་རང་མ་དག་པ་མ་ཚད་ཡང་བསྐྱར་ལས་ཤིག་བསགས་ཏེ་ཡིན་མཁན་པའི་འཁོར་བའི་ནང་ང་ང་དང་རང་དབང་མེད་པ་ཉོན་མོངས་པའི་ལས་བསགས་དེ་བས་ཀུན་ནས་བསླང་བའི་དེ་ནི་ང་དང་ལས་སི་སྒྲིབ་པ་བོ་ལ་དེ་ནི་ཡང་བསྐྱར་ང་དང་འཁོར་བའི་ནང་ང་འཁོར་ཏེ་འབྲས་བུ་སྡུག་བསྔལ་མྱོང་དགོས་ཤེས་ཅན་ནི་ད་དེ་ཙོགས་སི་རིགས་ཅན་ཀུན་ལ་སེམས་ཅན་ཟེར་ཏེ་འཇུག་པ་ཀྱག་ཁ་ལ། འོ་ད་དེ་ཙོགས་སི་དེ་ནི་ང་དང་འཁོར་བའི་ནང་འཁོར་མཁན་ནི་སེམས་ཅན་ཞུ་ནོག་ད། དེ་ནང་ནས་ཡང་དག་ས་ང་དང་གཙོ་བོ་ད་ཉན་རང་ཀུན་ནས་ཚོགས་བསགས་སྒྲིབ་སྦྱང་ཅོ་མཁན་ནི་དགེ་བ་ལ་རྗེས་སུ་ཡི་རང་ཅོ་མཁན་པའི་བྱས་ཏེ། ད་ཉན་རང་ཀུན་ནས་གཙོ་བོ་དེ་ནི་ང་དང་དག་ས་དྭགས་པོ་ཐར་རྒྱན་ནི་ནང་ང་ཉན་ཐོས་རིགས་ཞུ་མཁན་པོ་ཁྱེད་ད་ན་འཁོར་བའི་སྡུག་བསྔལ་མཐོང་ནས་འཇིགས། མྱ་ངན་འདས་ལ་མངོན་པར་དད། སེམས་ཅན་དོན་ལ་མི་དགའ་བ། རྟགས་གསུམ་ལྡན་པ་ཉན་ཐོས་རིགས་ཟེར་ཏེ་གསུངས་པ་མཛད་དེ་འདུག་པ། འོ་དེ་གསུངས་པ་ད་ཉན་ཐོས་སི་གཙོ་བོ་ཁྱེད་ད་ན་འཁོར་བའི་དེ་ནས་སྡུག་བསྔལ་དེ་ནང་ནས་ཡང་གཙོ་བོ་ཆེ་ཤོས་པོ་ངན་སོང་གསུམ་མའི་སྡུག་བསྔལ་ལ་དེ་ནས་མ་ནས་པད་ང་དང་ཅི་ཆོག་ག་རེ་ཧྲན་ཏེ་དེ་བོ་ལ་དེ་ནས་ང་དང་ཐར་ཅེས་སི་བློ་མ་ནས་ཤུགས་ཆེན་མོ་སྐྱེད་ཀྱག། དེ་ནས་དེ་ཙོགས་སི་ངན་སོང་གསུམ་མའི་ནང་ནས་ཐར་བ་མ་ཚད་པའི་ད་དེ་ནས་ང་དང་ངན་སོང་ནས་ཐར་ཅེས་སི་ཐར་པ་ཐོབ་ཅེས་དང་། དེ་ནས་ང་དང་ངན་སོང་ནས་ཐར་ཏེ་མཐོ་རིས་ལུས་རྟེན་བླང་ཅེས་དང་། དེ་སང་དེ་ནས་ང་དང་ད་མཐོ་རིས་ནང་ནས་ང་དང་ཐར་ཏེ་དེ་ནས་ཐར་པའི་གོ་འཕང་ཐོབ་ཅེས་སོ། དེ་ཙོགས་སི་དེ་ནས་འདོད་པ་ཡོད་མཁན་པོ་ལ། ད་དེ་ནང་ནས་ཡང་དེ་ནས་ང་དང་སེམས་ཅན་ནི་དོན་རྒྱ་ཆེན་མོ་ཞིག་གི་ཅོ་ཡིན་བསམ་མཁན་ནི་བསམ་པ་བཟང་པོ་དེ་ནས་ང་དང་དེ་ཙམ་ཞིག་འཁོར་ར་མེད་ཀྱག། འོ་དེ་གསུངས་པ་སེམས་ཅན་ནི་དོན་ལ་དེ་ཙམ་ཐད་པོ་མེད་མཁན་ནང་ད་དེ་ནས་དེ་ཙོགས་སི་དོན་དག་གསུམ་ཚང་སེ་ཡོད་མཁན་པོ་ལ་དེ་ནས་ང་དང་ཉན་ཐོས་རིགས་ཟེར་ཏེ་གསུངས་པ་མཛད་དེ་འདུག་པ། གསུངས་པ་སང་ད་དག་ས་ཡི་ནང་ནས་ཡང་སྤྱིར་བཏང་དེ་ནས་ང་དང་འཁོར་བའི་ནང་ང་འཁོར་ཏེ་ཡོད་མཁན་ནི་སེམས་ཅན་ག་ཟུག་ཞིག་ཡིན་པ་ཡིན་ན་ཡང་དེ་ཚང་མས་ཁྱེད་ད་ན་ད་ངན་སོང་གསུམ་མའི་སྡུག་བསྔལ་ཞུ་ནོག་པ། སེམས་ཅན་ཀུན་གྱི་ངན་སོང་གི་སྡུག་བསྔལ་ཞུ་ན་མཉམ་པོ་ད་དེ་ཙོགས་དེ་ནས་ང་དང་སེམས་ཅན་ཚང་མ་ཁྱེད་ད་ན་ངན་སོང་བའི་སྡུག་བསྔལ་མྱོང་མཁན་ནི་སེམས་ཅན་ཅིག། དེ་བའང་དེ་ནས་མྱོང་དགོས་ཤེས་ཅན་གཙོ་བོ་ཁྱེད་ད་ན་དེ་ནས་ང་དང་ཉོན་མོངས་པ་ཀ་བོ་དེ་ནས་དུག་གསུམ་མའི་ཀུན་ནས་བསླངས་པའི་ཐོག་ནས་ད་ང་དང་ལས་བསགས་ཏེ་བའི་རྗེས་སུ་དེ་ནས་ངན་སོང་གསུམ་མའི་ནང་སྐྱེ་མཁན། དེ་བའང་དེ་ནས་ང་དང་ཕྱོགས་ཤིག་ནས་ཉོན་མོངས་པ་ཞེ་སྡང་ཤུགས་ཆེན་མོ་ཡོད་མཁན་པའི་ལྟེ་བའི་རྒྱུ་གཙོ་བོ་བཅོས་ཏེ་ངན་སོང་ངི་དེ་ནས་ང་དང་དམྱལ་བའི་ནང་ང་ཚ་གྲང་ངར་སྡུག་བསྔལ་མྱོང་དགོས་ཤེས། དེ་ནས་ང་དང་ཉོན་མོངས་པ་འདོད་ཆགས་ནང་སེར་སྣ་སྒྲིབ་པ་ཤུགས་ཆེན་མོ་ཡོད་མཁན་པའི་ལྟེ་བའི་རྒྱུ་གཙོ་བོ་བཅོས་ཏེ་དེ་ནས་ང་དང་ཀ་བོ་ངན་སོང་ངི་གནས་ནང་ན་ཁྱེད་ད་ན་ཡི་དྭགས་སི་སེམས་ཅན་ན་སྐྱེ་བ་ལེན་དགོས་ཤེས། དེ་ནས་ཉོན་མོངས་པ་གཏི་མུག་གི་རྒྱུ་གཙོ་བོ་བཅོས་ཏེ་དེ་ནས་ང་དང་དུད་འགྲོའི་ལུས་རྟེན་ནས་ཐོག་པའི་ཁར་སྐྱེ་བ་ལེན་དགོས་ཤེས་ཅན་ཡིན་མཁན་པའི་རྗེས་སུ་ད་ངན་སོང་དམྱལ་བ། དེ་ནས་ཀ་བོ་ཁྱེད་ད་ན་ཡི་དྭགས་ལ་བཀྲེས་སྐོམ་མི་སྡུག་བསྔལ། དུད་འགྲོ་ལ་བླུན་རྨོངས་བཀོལ་སྤྱོད་ཀྱི་སྡུག་བསྔལ་གསུངས་སོ། ད་དེ་ཙོགས་སི་སྡུག་བསྔལ་མྱོང་ཡིན་འདུག་སེ་ཡོད་མཁན་ད་དེ་ཙོགས་སི་སྡུག་བསྔལ་ཀུན་ནང་དེ་ནས་ང་དང་དག་ས་དྭགས་པོ་ཐར་རྒྱན་ནི་ནང་གསུངས་པ་མཛད་མཁན་ཀུན་ནང་བཞིན་བཅོ་ན། དེ་ནས་སྡུག་བསྔལ་མ་ནས་ཧ་ལས་ཤེས་སེ་ད་ང་དང་ད་ཚད་ལས་ཐལ་ཏེ་ཡོད་མཁན་མ་ནས་ང་དང་ཚོར་ར་ན་མཉམ་པོ་གཟུགས་པོ་ཚང་མ་ཁྱེད་ད་ན་ཚ་ཟིང་ཆ་ཤེས་ཙོགས་སེ་དེ་ཟུག་གི་སྡུག་བསྔལ་མ་མང་པོ། ད་དམྱལ་བ་ལ་ཁྱེད་ད་ན་དེ་ནས་ང་དང་ཚ་དམྱལ་བརྒྱད་གྲང་དམྱལ་བརྒྱད་ཉི་ཚེ་བ་དང་ཉེ་འཁོར་བ། དེ་ནས་དེ་ན་ཙོགས་པ་དེ་ནས་ཡི་དྭགས་ལ་ཁྱེད་ད་ན་ཕྱིའི་སྒྲིབ་པ་ཅན་ནང་གི་སྒྲིབ་པ་ཅན། འོ་དེ་ན་ཙོགས་པ་དེ་ནས་ང་དང་དུད་འགྲོ་ཟེར་ཙོགས་སེ་ད་ལུས་རྟེན་མ་མང་པོ་ཞིག་གི་ནང་དེ་ཟུག་ཡོང་ང་ནོག། གསུངས་པ་སང་དེ་ཙོགས་སེ་དེ་ནས་ང་དང་ངན་སོང་ངི་གནས་ནང་ཁུ་བ་དེ་ང་དང་སྐྱེས་ཏེ་ད་སྡུག་བསྔལ་མ་མང་པོ་ཞིག་ང་དང་མྱོང་དགོས་ཤེས་ཅན་ཀུན་ཞུ་ནོག། ངལ་གསོའི་དགེ་བ་དང་གསུངས་པ་མཛད་ད་ན་མཉམ་པོ་ད་དེ་ཙོགས་སེ་སྡུག་བསྔལ་མྱོང་དགོས་ཤེས་ཡོད་ཀྱག་པ་ཡིན་ན་ཡང་། ད་ངལ་གསོ་ཅེས་ཅན་ནི་དེ་ནས་ལྟ་བ་ཁོང་ཁྱེད་ད་ན་ངལ་གསོ་ཅེས་ཅན་ཅི་གྱུར་ཏེ་ཡོད་ཀྱག་ཞུ་ན། དམྱལ་བའི་ནང་ནས་དེ་ནས་ང་དང་ཐར་ཏེ་ཡི་དྭགས་སི་ནང་ནས་ཐར་ཏེ་དུད་འགྲོའི་ནང་ནས་ཐར་ཏེ་དེ་ནས་མཐོ་རིས་སི་ལུས་རྟེན་ཀ་བོ་ཁྱེད་ད་ན་ང་དང་མིའི་ལུས་རྟེན། འོ་དེ་ན་ཙོགས་དེ་ནས་ལྷ་མ་ཡིན་ནི་ལུས་རྟེན་ལྷའི་ལུས་རྟེན་ད་མཐོ་རིས་གསུམ་མི་དེ་ནས་ང་དང་སྐྱེ་བ་ལེན་ཏེ་ཡོད་པ་སང་ད་གནས་སྐབས་དེ་ནས་ངན་སོང་གསུམ་མི་སྡུག་བསྔལ་བོ་དེ་ཙམ་ཞིག་མྱོང་དགོས་ཤེས་ཅན་མེད་མཁན་པའི་རྗེས་སུ་ངལ་གསོ་མཁན་ཙོགས་གྱུར་ཏེ་ཡོད་ཞུ་ནོག་པ། ད་སོང་པ་སང་ནི་ངལ་གསོ་ཟེར་མཁན་པོ་ད་ཨི་རྒྱུ་ཅི་ཡོང་དགོས་ས་ཀྱག་ཞུ་ན་དེ་ནི་ང་ཏང་རྒྱུ་དགེ་བ་ཡོང་དགོས་ས་ནོག། དེ་ནི་དགེ་བའི་ནང་ནས་གཙོ་བོ་དེ་ནི་ང་ཏང་ཟག་བཅས་སི་དགེ་བ་ཞུ་ནོག། ད་དེ་ཙོགས་སེ་ང་ཏང་ཟག་བཅས་དགེ་བ་ལ་བརྟེན་ཏེ་ད་འབྲས་བུ་དེ་ནི་ང་ཏང་ད་ག་བོ་ཁྱེད་ད་ང་ཏང་ཨིན་ལྷ་མིའི་གོ་འཕང་རིན་པོ་ཆེ་འོ་དེ་ཐོབ་སྟེ་ཡོད་མཁན་པའི་བྱས་ཏེ་ད་ཐོབ་སྟེ་ཡོད་མཁན་པོ་ཞུ་ནོག། སོང་པ་སང་ད་དེ་ཙོགས་སེ་ངལ་གསོའི་དགེ་བ་དང་། སྡུག་བསྔལ་ཅན་དང་བདེར་གནས་ལ་གསུངས་པ་ན་མཉམ་པོ་ད་དེ་ནི་དེ་ཙོགས་སེ་དེ་ནི་ཀ་བོ་ཁྱེད་ད་ན་དགེ་བའི་ཁྱེད་ད་ན་འབྲས་བུ་སྡུག་བསྔལ་དེ་ནི་ཀ་བོ་ཁྱེད་ད་ན་དེ་ནི་སེམས་ཅན་དེ་ནི་ཀ་བོ་ཀ་ནས་ཀ་རུ་དང་གནས་སྐབས་དང་མཐོ་རིས་ལྷ་ཡི་ལུས་རྟེན་ཐོབ་སྟེ་ཡོད་མཁན་ཞུ་ནོག། ད་འབྲས་བུ་ད་རུང་གི་ནང་ང་ཏང་ལྷ་ཡི་ལུས་རྟེན་པའི་ཀ་སྡུག་བསྔལ་མ་མང་པོ་ཞིག་ཡོད་དེ་ནོག། དེ་ནས་ལྷ་ལ་འཆི་འཕོ་ལྟུང་བྱེད་ཀྱི་སྡུག་བསྔལ། ལྷ་མ་ཡིན་ལ་འཐབ་རྩོད་ཀྱི་སྡུག་བསྔལ། མི་ལ་ཡིན་ན་སྐྱེ་རྒ་ན་འཆི་གི་སྡུག་བསྔལ། དེ་ནས་དེ་ན་ཙོགས་མི་སྡུག་པ་དང་འཕྲད་པའི་སྡུག་བསྔལ། སྡུག་པ་དང་བྲལ་བའི་སྡུག་བསྔལ། འདོད་པ་མ་རྙེད་པའི་སྡུག་བསྔལ། རྙེད་པ་སྲུང་དཀའ་བའི་སྡུག་བསྔལ་གསུངས་སོ། ད་དེ་ཚང་མ་ཁྱེད་ད་ན་དེ་ནས་ཀ་ཟུག་ང་ཏང་མདོར་བསྡུ་ན་སྡུག་བསྔལ་གྱི་སྡུག་བསྔལ། འགྱུར་བའི་སྡུག་བསྔལ། ཁྱབ་པ་འདུ་བྱེད་ཀྱི་སྡུག་བསྔལ་ཞུ་མཁན་པའི་ནང་བསྡུ་བ་ནོག། འོ་ད་དེ་ཙོགས་སུ་སྡུག་བསྔལ་པོ་ད་རུང་ཡོད་པ་ཡིན་ནོག་པ། ཡིན་ན་ཡང་ངན་སོང་གསུམ་མི་སྡུག་བསྔལ་ལ་ལྟས་ཏེ་དེ་ནི་སྡུག་བསྔལ་ཆུང་ངུན་ཡོད་མཁན་པའི་རྗེས་སུ་ཙ་པིག་ཞིག་ངལ་གསོ་མཁན་ཙོགས་ཤིག་གྱུར་ཏེ་ཡོད་ཞུ་ནོག། ད་སོང་པ་སང་དེ་ཙོགས་སུ་དེ་ནི་ང་ཏང་ད་དེ་ཙོགས་ངལ་གསོ་ཅེས་ཅན་ནི་ཐོབ་ཅེས་ཅན་ནི་མཐོ་རིས་ལུས་རྟེན་ཐོབ་ཅེས་སི་དགེ་བ་བོ་གསུངས་ནོག། ད་དོན་དག་གཙོ་བོ་ཁྱེད་ད་ན་དེ་ཙོགས་སུ་དེ་ནི་ང་ཏང་མཐོ་རིས་ལུས་རྟེན་ཐོབ་ཅེས་ཅན་ནི་དགེ་བ་ཟག་བཅས་སི་དགེ་བ་བོ་དེ་ནི་ང་ཏང་ད་ཉན་ཐོས་ཀུན་ནས་ཙམ་ཞིག་བསགས་ཏེ་ཡོད་ནའང་ཡ་དེ་ན་ཙོགས་དེ་ནི་ང་ཏང་བསོད་ནམས་ཆ་མཐུན་ནི་དགེ་བ་ཙམ་ཞིག་བསགས་ཏེ་ཡོད་ནའང་ད་དེ་ཙོགས་སི་དགེ་བ་བོ་དེ་ནི་ང་ཏང་ཚང་མས་དགའ་བའི་རྗེས་སུ་ཡི་རང་བཅོ་ཡིན་ཞུ་ནོག། ད་ཅི་ཡ་ཞུ་ན་དེ་ནི་མངོན་མཐོ་ལྷ་མིའི་གོ་འཕང་རིན་པོ་ཆེ་ཐོབ་སྟེ་ཡོད་མཁན་ནི་ད་དེ་ནི་དེ་ཙོགས་སི་བདེ་བ་སྟེར་ཐུབ་ཅེས་ཅན་ནི་ཀ་བོ་ཁྱེད་ད་ནི་དགེ་བ། དེ་ནི་ཀ་བོ་ད་ང་ཏང་ཡིན། ད་དེ་བོ་ལ་གཙོ་བོ་དེ་ནི་ང་ཏང་ལྷ་མིའི་གོ་འཕང་རིན་པོ་ཆེ་ཨི་བོ་ཐོབ་འདུག། དེ་ཐོབ་མཁན་པའི་རྗེས་སུ་ཨི་འབྲས་བུ་ལོངས་སུ་སྤྱོད་ཅེས་པོ་ལ་དེ་ནི་ང་འགྲིག་ག་མི་རག་བསམ་སེ་རང་སེམས་སེ་ན་ནི་ཕྲག་དོག་དང་འགྲན་སེམས་མ་ནི་མེད་པར་ད་སྙིང་ནས་དགའ་བའི་རྗེས་སུ་ཡི་རང་བཅོ་ཡིན་གསུངས་པ་མཛད་དོ། འོ་དེ་སོང་པ་དགའ་བའི་རྗེས་སུ་ཡི་རང་ངོ་གསུངས་ཏེ། ད་དོན་དག་ཅི་གསུངས་ཟིན་ཀྱང་ཞུ་ན་ཉན་ཐོས་སི་ཀ་བོ་བསགས་མཁན་ནི་དེ་ནི་མཐོ་རིས་ཐར་པ་ཐོབ་ཅེས་ཅན་ནི་དགེ་བ་བོ་ཡིན་འགྲོ། ཡ་དེ་ན་ཙོགས་དེ་ནི་ང་ཏང་སུ་དང་སུ་ཞིག་ཡིན་ནའང་མཐོ་རིས་ལུས་རྟེན་ཐོབ་ཅེས་ཅན་ནི་ད་ང་ཏང་བསོད་ནམས་ཆ་མཐུན་ནི་དགེ་བ་ཙམ་ཅིག་བསགས་ཏེ་ཡོད་ནའང་དེ་བོ་ལ་དེ་ནི་རང་དགེ་བ་སྒྲུབ་ཅེས་ཆ་མེད་འགྲོ། རང་ངན་སོང་ངི་ནང་ཐར་ཅེས་སི་དེ་ནི་ང་ཏང་རྒྱུ་བཟང་པོ་ཅིག་སྒྲུབ་ཅེས་ཆ་མེད་ན་ཡང་གཞན་མའི་དེ་ནི་དེ་ཙོགས་སི་ཉན་ཐོས་ཀུན་ནས་བསགས་མཁན་ནང་དེ་ནི་སྤྱི་ཡོངས་ནས་ང་ཏང་བསོད་ནམས་བསགས་མཛད་མཁན་ཀུན་ལ་དེ་ནི་ཕྲག་དོག་མ་ནི་མ་བཅོ། དེ་བོ་ལ་དེ་ནི་ང་ཏང་དགའ་བའི་རྗེས་སུ་ཡི་རང་བཅོ་དགོས་ས་ནོག་ཟེར་ཏེ་བསགས་མཁན་གསུང་བ་མཛད་མཁན་བོ་ད་དེ་རིང་གཙོ་བོ་དེ་ནི་ང་ཏང་དེ་བའི་ཤོ་ལོ་ཀ་དང་པོ་བའི་ནང་གསུང་བ་ནོག། ད་ཤོ་ལོ་ཀ་གཉིས་པའི་ནང་ང་ཅི་གསུང་བ་ཀྱང་ཞུ་ན་ད་ད་རིང་ང་ལ་ཞུ་མཁན་ཙོགས་ད་སྐྱེས་བུ་འབྲིང་ངི་དེ་ནི་ང་ཏང་དགེ་བ་ཙམ་ཞིག་བསགས་མཛད་མཁན་བོ་ཡི་བའི་ནང་གསུང་བ་ནོག། སེམས་ཅན་ཀུན་གྱི་ངན་སོང་གི། སྡུག་བསྔལ་ངལ་གསོའི་དགེ་གནས་པ། སྡུག་བསྔལ་ཅན་དང་བདེར་གནས་ལ། དགའ་བའི་རྗེས་སུ་ཡི་རང་ངོ་གསུང་བ་མཛད་མཁན་དང་པོ་སོང་། ད་གཉིས་པ་ཁྱེད་དེ་ན་ད་ཨི་བོ་ལ་གསུང་སྟངས་ནང་གཉིས་འདུག། དེ་ནི་ང་ཏང་འགྲེལ་པ་ཁ་ཅིག་གི་ནང་དེ་ནི་ག་ཟུག་ང་ཏང་ཉན་ཐོས་དང་རང་སངས་རྒྱས་གཉིས་ཀ་མཉམ་པོའང་དེ་ནི་ཡོད་ཁ་དགེ་བ་བསགས་ཏེ་ཡོད་མཁན་ལ་རྗེས་སུ་ཡི་རང་བཅོ་ཅེས་ཤིག་གསུང་ང་ནོག་ལ། དེ་ནི་ང་ཏང་འགྲེལ་པ་ཁ་ཅིག་གི་ནང་རང་སངས་རྒྱས་ཁོང་རང་ངི་དེ་ནི་ཀ་བོ་དགེ་བ་བསགས་མཛད་མཁན་བོ་ལ་རྗེས་སུ་ཡི་རང་བཅོ་ཅེས་ཅན་ཡིན་ནོག་ཟེར་ཏེ་གསུང་ང་ནོག། ག་ཟུག་ཞིག་གི་ནང་དོན་དག་པོ་ད་ཡི་རྩ་བའི་ནང་ང་ཁྱེད་དེ་ན་བྱང་ཆུབ་རྒྱུར་གྱུར་དགེ་བསགས་པ། དེ་ལ་རྗེས་སུ་ཡི་རང་ངོ་། ལུས་ཅན་འཁོར་བའི་སྡུག་བསྔལ་ལས། ངེས་པར་ཐར་ལ་ཡི་རང་ངོ་གསུང་བ་མཛད་དེ་འདུག་པ། སོང་པ་སང་ད་ང་ཏང་དོན་དག་ད་ཉན་རང་གཉིས་ཀའི་ཐོག་པའི་ཁ་ནས་ཡིན་ཞུ་ན། དེ་ནི་ཉན་ཐོས་དང་རང་སངས་རྒྱས་ཀྱི་དེ་ནི་ང་ཏང་ཀ་བོ་ཁྱེད་དེ་ན་བྱང་ཆུབ་པོ་ལ་གོ་དགོས་ས་ནོག། གཙོ་བོ་ཡིན་པས་ན་བྱང་ཆུབ་ཞུ་མཁན་བོ། དེ་ནི་དེ་མིན་པ་ང་ཏང་ཡིན་ད་གཙོ་བོ་ཁྱེད་དེ་ན་སྤྱིར་བཏང་ད་ཡི་གཉིས་ཀའི་ཐོག་ནས་འབྲེལ་ན་འགྲིག་ཅེས་འདུག་བསམ་པ་རག། ཅི་ཞུ་ན་ད་ང་ཏང་སྐྱབས་འགྲོའི་དེ་ནི་ང་ཏང་བསླབ་བྱ་ནི་གསུངས་པའི་གནས་སྐབས་ན་དེ་ནི་ད་ཀ་བོ་ང་ཏང་ཉན་ཐོས་སི་དེ་ནི་དགེ་འདུན་གཙོ་བོ་སྐྱབས་བཅོལ་ལ་ནོག་པ། དེ་ན་ཙོགས་རང་སངས་རྒྱས་སི་ཆོས་དཀོན་མཆོག་གཙོ་བོ་སྐྱབས་བཅོལ་ལ་ནོག་པ། དེ་ཙོགས་ཤིག་བསམ་བློ་བཏང་སེ་ཁྱེར་ན་དེ་ནི་ང་ཏང་ད་རེས་སྔན་ལ་ཤོ་ལོ་ཀ་བའི་ཁ་ནས་དེ་ནི་གཙོ་བོ་ང་ཏང་དེ་དབང་ད། དེ་ནི་ཉན་ཐོས་ཀུན་ནི་ངན་སོང་ངི་སྡུག་བསྔལ་ལ་འཇིགས་སེ་སྐྱབས་བཅོལ་ཅེས་དང་། རང་སངས་རྒྱས་ཀུན་ནི་འཁོར་བའི་སྡུག་བསྔལ་ལ་འཇིགས་སེ་སྐྱབས་བཅོལ་ཅེས་ཟེར་ཏེ་གསུངས་ནོག། ད་དེ་ཟུག་གི་ཐོག་པའི་ཁ་ནས་ང་ཏང་ཐུགས་བསམ་སལ་ན་ཤོ་ལོ་ཀ་རེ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 ་ནས་དོན་དག་སོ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 ་ནས་ལྟ་ན་མཛད་མཁན་ཡིན་ནོག་དགོངས་ན་འགྲིག་ཡ་ནོག་ལ། སྤྱི་ཡོངས་སུ་ཆ་ནས་ཡང་ང་ཏང་ ད་ཀ་བོ་ཁྱེར་ཏེ་ན་ཐར་པ་གཙོ་བོ་དེ་ནི་ཐོབ་ཅེས་སི་ཕིའ་འབད་བརྩོན་ཅོ་མཁན་ན་ཐུག་དེ་ནི་དེ་ན་ཚིར་ཀ་ཞིག་གི་ནང་ནས་ང་ཏང་ཞུས་ན་དེ་ནི་བྱང་ཆུབ་ཞུ་མཁན་པོ་ད་དོན་དག་ཉན་ཐོས་དང་རང་སངས་རྒྱས་གཉིས་ཀའི་བྱང་ཆུབ་པོ་ལ་གོ་དགོས་ཤེས་ཡོད་དེ་ནོག། བྱང་ཆུབ་རྒྱུར་གྱུར་པའི་དགེ་བ་བསགས་པ་ཟེར་ཏེ་གསུངས་པ་ཟེར་ཏེ་འདུག་པ། ད་གསུངས་པ་ས་ནི་ད་བྱང་ཆུབ་རྒྱུར་གྱུར་པའི་དགེ་བ་ཞུ་ན་མཉམ་པོ་ད་གཙོ་བོ་ཁྱེར་ཏེ་ན་ཅི་གྱུར་ཡོད་ཀྱག་ཞུ་ན། ད་ངེས་འབྱུང་གི་བསམ་པ་ཤུགས་ཆེན་མོ་ནང་དེ་ནི་བདག་མེད་དེ་དེ་ནི་ང་ཏང་ད་བདག་མེད་ནང་འབྲེལ་དུ་ཡོད་མཁན་ནི་དགེ་བ། ག་ཟུག་ཅིག་བསགས་སུ་ཡོད་ནའང་དེ་བོ་ལ་དེ་ནི་ང་ཏང་རྗེས་སུ་ཡི་རང་ཅོ་ཅེས། གསུངས་པ་ས་ནི་འབྲས་བུ་དེ་ནི་ང་ཏང་ད་ཀ་བོ་དེ་ནི་བྱང་ཆུབ་རྒྱུར་གྱུར་པའི་དགེ་བ་བསགས་པ། ད་དེ་བས་དེ་ནི་ང་ཏང་ངི་ཅི་ཅོ་ག་རེ། ཉན་རང་ངི་བྱང་ཆུབ་པ་ཐོབ་ཅེས་ཅན་ནི་དེ་ནི་ང་ཏང་རྒྱུ་ཡིན་མཁན་ཞུ་ནོག། ད་དོན་དག་པོ་དེ་ནི་དེ་ཙོགས་སེ་དགེ་བ་ཙམ་ཞིག་བསགས་ཏེ་ཡོད་ན་རྒྱུར་གྱུར་ཏེ་ཡོད་མཁན་ནི་དགེ་བ་བསགས་ཏེ་ཡོད་མཁན་ཞུ་ཟེར། ད་དགེ་བ་བསགས་པ་ཞུ་ན་ད་དགེ་བ་བོ་དེ་ནི་ང་ཏང་ད་དེ་རིང་ང་ལ་ཞུ་བ་ཙོགས་པ་ཀ་བོ་ངེས་འབྱུང་དང་དེ་ནི་བདག་མེད་དེ་རྩིས་ཟིན་པའི་ད་དགེ་བ་ཙམ་ཞིག་ཡོད་ནའང་དེ་ཙོགས་སེ་དགེ་བ་བསགས་ཏེ་ཡོད་མཁན་པོ་ཞུ་ནོག། ད་གསུངས་པ་ས་ནི་ད་དེ་ཙོགས་སེ་དེ་ནི་ང་ཏང་དགེ་བ་འོན་ད་ཀ་བོ་ད་ཉན་རང་གུན་ནི་གཙོ་བོ་དེ་ནི་འབྲས་བུ་བྱང་ཆུབ་ཐོབ་ཅེས་སི་རྒྱུ་ཡི་དེ་ནི་དགེ་བ། ད་ཐོས་པའི་དགེ་བ། བསམ་པའི་དགེ་བ། སྒོམ་པའི་དགེ་བ། ད་དེ་ནི་དེ་ཙོགས་སེ་ང་ཏང་ཐོས་བསམ་སྒོམ་གསུམ་མི་དགེ་བ་ཙམ་ཞིག་བསགས་སེ་ཡོད་ན་དེ་ཚང་མ་ལ་དེ་ནི་སྙིང་ཐག་པ་ནས་རྗེས་སུ་ཡི་རང་ཅོ་ཅེས་ཟེར་དུ་གསུངས་སོ། ད་ཉན་རང་གུན་ད་དོན་དག་གཙོ་བོ་ཁྱེར་ན་ཉན་རང་གུན་ནི་ཙམ་ཞིག་དགེ་བ་བསགས་ན་དེ་ཚང་མ་ལ་སྙིང་མ་ནས་སྙིང་ན་ཐད་པོ་ན་མཉམ་པོ་རྗེས་སུ་ཡི་རང་ཅོ་ཅེས་གསུང་མཁན་པོ་ཡིན་ཀྱག། ལུས་ཅན་འཁོར་བའི་སྡུག་བསྔལ་ལས། ངེས་པར་ཐར་བའི་ཡི་རང་ངོ་། གསུངས་ན་མཉམ་པོ་ད་དེ་ནི་ང་ཏང་ཡིན། ད་ཡི་བའི་ནང་ནས་རྒྱུ་ལ་རྗེས་སུ་ཡི་རང་ཅོ་ཅེས་ཙམ་མིན་པ་དེ་ནི་ང་ཏང་དེ་བས་དེ་ནི་འབྲས་བུ་ཀ་བོ་ཁྱེར་ཏེ་ན་ལུས་ཅན་སེམས་ཅན་ཐམས་ཅད་དེ་ནི་ཀ་བོ་དེ་ནི་ཉན་ཐོས་དང་རང་སངས་རྒྱས་ཀྱི་རིགས་ཅན་ཙམ་ཞིག་ཡོད་ནའང་ཞུ་ནོག། ད་ཉན་ཐོས་སི་རིགས་ཡིན་འགྲོ་རང་སངས་རྒྱས་སི་རིགས་སུ་དང་སུ་ཞིག་ཡོད་ནའང་དེ་ཚང་མ་དེ་ནི་གནས་སྐབས་ང་ཏང་འཁོར་བའི་སྡུག་བསྔལ་ཚང་མ་ནས་ཐར་ཏེ་དེ་ནི་ང་ཏང་ཐར་པའི་གོ་འཕང་ཡང་ན་ང་ཏང་དགྲ་བཅོམ་པའི་གོ་འཕང་ཐོབ་སྟེ་ཡོད་མཁན་དང་། དེ་ནི་རང་སངས་རྒྱས་ཟེར་ན་ན་དེ་ནི་ང་ཏང་བསེ་རུ་ལྟ་བུའི་རང་སངས་རྒྱས་དང་ཚོགས་ན་སྦྱོར་བའི་རང་སངས་རྒྱས་ག་ཟུག་ཞིག་ཡིན་ན་དེ་ནི་རང་སངས་རྒྱས་སི་འབྲས་བུ་ཐོབ་སྟེ་ཡོད་མཁན་ཉེ་ཞ་ཚང་མ་ལ་དེ་ནི་ང་ཞའི་སྙིང་ཐག་པ་ནས་དགའ་བའི་རྗེས་སུ་ཡི་རང་ཅོ་ཅེས་ཞུས་ཏེ། འོ་ད་ཡི་བའི་གནས་སྐབས་ན་གཙོ་བོ་ཁྱེར་ཏེ་ན་ད་ཉན་རང་ངི་དེ་ནི་ང་ཏང་དགེ་བ་རྒྱུ་དེ་ནི་དེ་ཙོགས་སེ་ཐར་པ་ཐོབ་ཅེས་སི་རྒྱུ་ནང་དེ་ནི་ང་ཏང་འབྲས་བུ་དེ་ནི་ཐར་པ་ཁོ་རང་ཐོབ་སྟེ་ཡོད་མཁན་དེ་གཉིས་ཀ་ལ་ང་ཞའི་སྙིང་ཐག་པ་ནས་དགའ་བའི་རྗེས་སུ་ཡི་རང་ཞུ་ཅེས་ཞུ་མཁན་པོ་ད་ཡི་ནང་ནས་དེ་ནི་ཉན་རང་ངི་དགེ་བ་བོ་ལ་ད་རྗེས་སུ་ཡི་རང་ཟེར་ཏེ་དེ་བོ་གསུང་བ་མཛད་དེ་ནོག། ཡང་ན་ད་ཤོ་ལོ་ཀ་རེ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 ་བྱོས་ན་དེ་ནི་ང་ཏང་རང་སངས་རྒྱས་སི་དགེ་བ་དེ་ནི་ང་ཏང་དགྲ་བཅོམ་གོ་འཕང་ཐོབ་མཁན་ནི་དེ་བས་ཐོབ་པ་ཁ་ན་ད་ང་ཏང་དེ་བོ་ལ་རྗེས་སུ་ཡི་རང་ཞུ་ཅེས་ཞུ་མཁན་པོ་ཁོ་ནའང་འགྲིག་སྟེ་ནོག་ཞུ། འོ་ད་དེ་སོང་པ་སང་ད་ང་ཏང་ཡིན་གསུམ་པ་དེ་ནི་ང་ཏང་ཐེག་པ་ཆེན་པོ་བ་ཞུ་ཟེར་ད། སོང་པ་སང་ད་ཐེག་པ་ཆེན་པོའི་དགེ་བ་ལ་རྗེས་སུ་ཡི་རང་ཅོ་ཅེས་པོ་ཡི་བའི་ཀ་ན་གསུང་བ་ནོག། ད་དེ་བས་ན་སྐྱོབ་པ་རྣམས་ཀྱི་བྱང་ཆུབ་དང་། རྒྱལ་སྲས་ས་ལའང་ཡི་རང་ངོ་། སེམས་ཅན་ཐམས་ཅད་བདེ་མཛད་པའི། ཐུགས་བསྐྱེད་དགེ་བ་རྒྱ་མཚོ་དང་། སེམས་ཅན་ཕན་པར་མཛད་པ་ལ། དགའ་བའི་རྗེས་སུ་ཡི་རང་ངོ་། གསུང་བ་མཛད་དེ་འདུག་པ། ད་ཡི་བའི་ནང་ནས་དེ་ནི་ང་ཏང་གཙོ་བོ་དེ་ནི་ཀ་བོ་ང་ཏང་ཡིན། ད་ཐེག་པ་ཆེན་པོའི་དེ་ནི་ང་ཏང་དགེ་བ་འོ་ད་ཙམ་ཞིག་བསགས་ཏེ་ཡོད་ནའང་དེ་བོ་ལ་དེ་ནི་ང་ཏང་རྗེས་སུ་ཡི་རང་ཅོ་ཅེས་ཟེར་ཏེ་གསུང་བ་མཛད་དེ་ནོག། ད་ང་ཏང་སྐྱེས་བུ་ཞུ་མཁན་པོ་དེ་ནི་ང་ཏང་ཅི་ཡ་གོ་དགོས་ས་ཀྱག་ཞུ་ན་ད་ཅི་ཅོག་སྐྱོབ་པ་ཞུ་མཁན་པོ་ད་ང་ཏང་སྐྱེས་བུ་ཆེན་པོ་ཞུ་མི་ད་ནམ་རྒྱུན་ནས་ད་ང་ཏང་ཐེག་ཆེན་སེམས་བསྐྱེད་དང་ལྡན་ཏེ་ཡོད་མཁན། དེ་ནི་དེ་ཙོགས་སེ་དེ་ནི་ང་ཏང་དགེ་བ་ཀ་བོ་ཐེག་ཆེན་དེ་ནི་ང་ཏང་ཐར་པ་ཆ་མཐུན་དེ་ནི་ང་ཏང་འབྲས་བུ། འོ་དེ་ཙོགས་སུ་ཐོབ་ཅེས་བྱས་ནས་ད་རྒྱུ་གཉིས་ཀའི་ནང་ནས་འོ་དེ་ནི་ང་ཏང་འབྲས་བུ་བོ་ལ་གཙོ་བོ་ད་ང་ཏང་གོ་དགོས་ཤེས་ཡོད་དེ་ནོག། སོང་པ་སང་ང་ཏང་མཐར་ཐུག་གི་དེ་ནི་འབྲས་བུ་འགྲོ་བ་སེམས་ཅན་ཐམས་ཅད་དེ་ནི་ང་ཏང་སྐྱོབ་ཐུབ་ཅེས་བྱས་ནས་འོ་ད་ཀ་བོ་རྐང་གཉིས་རྣམས་ཀྱི་མཆོག་ཏུ་གྱུར་པ་དེ་ནི་སངས་རྒྱས། འོ་དེ་ཙོགས་སུ་དེ་ནི་སངས་རྒྱས་རྣམས་ཚང་མས་ཁྱེར་ཏེ་ན་སྤངས་རྟོགས་ཡོན་ཏན་ཚང་མ་མ་ལུས་པ་ཞུ་ནོག། སོང་པ་སང་ནི་སྐྱོབ་པ་རྣམས་ཀྱི་བྱང་ཆུབ་དང་། རྒྱལ་སྲས་ལ་ཡང་ཡི་རང་ངོ་། སྤངས་རྟོགས་མ་ནས་མ་ལུས་པ་རྫོགས་པའི་བྱང་ཆུབ་ཞུ་ནོག། ད་ནམ་རྒྱུན་བྱང་ཆུབ་ཞུ་མཁན་པོ་ དེ་ནི་ཡིན་ནང་ནས་ཡོད་མཁན་ནི་དེ་ནི་བྱང་ཆུབ་པོ་བྱང་ཆུབ་ཆེན་པོ་ཨ་གོ་དགོས་ས་ནོག། དེ་ཙོགས་སེ་དེ་ནི་བྱང་ཆུབ་ཆེན་པོ་དང་ཞུ་ན་མཉམ་པོ་བྱང་ཆུབ་ཆེན་པོ་བོ་དེ་ནི་ང་དང་ཡོན་ཏན་ད་མ་ནི་ང་དང་རྒྱ་མཚོ་ནང་བཞིན་ནི་པད་མ་ནི་གཏིང་ཟབ་པོ་ནམ་མཁའ་ནང་བཞིན་ནི་རྒྱ་ཆེན་མོ་དེ་ཟུག་ཡིན་མཁན་ནི་ཡོད་ཁོའི་དེ་ནི་རང་བཞིན་ཅན་ནི་ཀ་བོ་ཁྱེད་ད་ན་བྱང་ཆུབ་ཆེན་པོ་ཞུ་མཁན་པོ། ད་སོང་པ་སང་དོན་དག་མདོར་བསྡུས་ཏེ་ཀ་བོ་ང་དང་སྤངས་རྟོགས་མཐར་ཕྱིན་པའི་སངས་རྒྱས་ཞུ་མཁན་ན་ད་དེ་བས་དེ་ནི་ང་དང་བྱང་ཆུབ་པོ་ལ་གོ་དགོས་ས་ནོག། ད་དེ་ཙོགས་སེ་བྱང་ཆུབ་པའི་དེ་ནི་ང་དང་ད་རྒྱལ་སྲས་ད་བྱང་ཆུབ་པོ་མ་ཚད་པའི་དེ་ནི་རྒྱལ་སྲས་ས་ལ་ཡི་རང་ངོ་གསུང་བ་མཛད་པའི་གནས་སྐབས་ལ་དེ་ནི་གནས་སྐབས་ཀ་བོ་ཁྱེད་ད་ན་འབྲས་བུ་རྒྱལ་སྲས་ཀ་བོ་བྱང་ཆུབ་སེམས་དཔའ་ཚང་མས་ཁྱེད་ད་ན་ད་ས་དང་པོ་ལ་གནས་པ། འོ་དེ་ནི་ཀ་བོ་ཁྱེད་ད་ན། རྒྱལ་སྲས་ས་ལ་ཡི་རང་ངོ་གསུངས་འདུག། དེ་ནི་རྒྱལ་བའི་སྲས་དེ་ནི་ས་དང་པོ་རབ་ཏུ་དགའ་བ་ཐོབ་པ། དེ་ནས་དེ་ནི་ང་དང་ས་བཅུ་པ་ཆོས་ཀྱི་སྤྲིན་བསགས་པ། དེ་ནི་ང་དང་ད་ལམ་གྱི་སྤང་བྱ་དང་རྟོགས་བྱ་ཙམ་ཞིག་ཡོད་ན་ཡོན་ཏན་དེ་དག་ཚང་མ་ལའང་དེ་ནི་ང་དང་ཡི་ད་རྗེས་སུ་ཡི་རང་བྱོས་ཞུ་ནོག། ད་སོང་པ་སང་། འབྲས་བུ་ཀ་བོ་ཁྱེད་ད་ན་མཐར་ཐུག་ཐོབ་སྟེ་ཡོད་མཁན་གཅིག་པོ་ཙམ་མིན་པ། དེ་ནི་ང་དང་འབྲས་བུ་བྱང་ཆུབ་སྐུ་གསུམ་ཡེ་ཤེས་ཀྱི་ཡོན་ཏན་དང་བཅས་ཏེ། དེ་ནི་ང་དང་དེ་ཚང་མ་ལ་རྗེས་སུ་ཡི་རང་བྱོས་ཅན་མ་ཚད་པའི་གནས་སྐབས་དེ་ནི་འབྲས་བུ་ཀ་བོ་དེ་ནི་ང་དང་གནས་སྐབས་པའི་འབྲས་བུ་ཐོབ་པ་མཛད་མཁན་རྒྱལ་སྲས་ས་དང་པོ་གཉིས་པ་གསུམ་པ་དེ་ནི་ས་བཅུ་པ་ཚགས་པ་བར་ཡོད་མཁན་ནི་ད་ཐེག་ཆེན་ཀ་བོ་ཁྱེད་ད་ན་དེ་ནི་ས་བཅུ་ཞེས་ཏེ་མཛད་མཁན་ནི་རྩ་བ། དེ་ནི་དེ་དང་ཡོན་ཏན་ཙམ་ཞིག་ཡོད་ནའང་དེ་ཚང་མ་ལ་ངས་དགའ་བའི་རྗེས་སུ་ཡི་རང་བྱོས་ཟེར་ཏེ་གསུང་བ་མཛད་དེ་ཀྱང་རྒྱལ་སྲས་ལ་ཡང་ཡི་རང་ངོ་གསུང་བ་མཛད་དེ། སེམས་ཅན་ཐམས་ཅད་བདེ་མཛད་པའི། ཐུགས་བསྐྱེད་དགེ་བ་རྒྱ་མཚོ་དང་། སེམས་ཅན་ཕན་པར་མཛད་པ་ལ། དགའ་བའི་རྗེས་སུ་ཡི་རང་ངོ་གསུང་བ་མཛད་ད་ན་མཉམ་པོ། ད་དབྱེ་བའི་ནང་ང་གཙོ་བོ་དེ་ནི་ང་དང་ཡིན། ད་སེམས་ཅན་ཐམས་ཅད་ཀ་བོ་ཁྱེད་ད་བདེ་བའི་ནང་ན་དེ་ནི་བདེ་བ་མཆོག་ཏུ་གྱུར་པའི་བདེ་བ་སངས་རྒྱས་སི་གོ་འཕང་རིན་པོ་ཆེ་བཀོད་པར་མཛད་མཁན་ནི་དེ་ནི་ང་དང་བྱང་ཆུབ་མཆོག་ཏུ་ཐུགས་བསྐྱེད་དེ་མཛད་མཁན་ནི་དགེ་བ་དེ་ནི་རྒྱ་མཚོ་ནང་བཞིན་ཡོད་མཁན་པོ་ཞུ་ནོག། ད་སེམས་ཅན་ཐམས་ཅད་བདེ་མཛད་པའི་བདེ་བ་དེ་ནི་ང་དང་བདེ་བའི་གོ་འཕང་ཐོབ་བཅུག་ག་མཛད་མཁན་ནི་དེ་ནི་ཐུགས་བསྐྱེད་དམ་བཅའ་མ་མང་པོ་དེ་ནི་ག་ཟུག་ང་དང་སངས་རྒྱས་ཤཱཀྱ་ཐུབ་པ་ཙོགས་ཤིག་ཡིན་ན་ཡང་། དེ་ནི་མགོ་མ་མགོ་མ་དེ་ནི་ང་དང་ཉོན་མོངས་པ་དེ་ནི་ང་དང་གཏི་མུག་སྤང་བའི་སེམས་བསྐྱེད། ཞེ་སྡང་སྤང་བའི་སེམས་བསྐྱེད། འདོད་ཆགས་སྤང་བའི་སེམས་བསྐྱེད་ཟེར་ར་ཙོགས་སེ་དེ་ནི་བསམ་པ་དང་པོ་བྱང་ཆུབ་མཆོག་ཏུ་ཐུགས་བསྐྱེད་པ། བར་དུ་བསྐལ་ཆེན་གྲངས་མེད་གསུམ་ལ་ཚོགས་བསགས་པ། མཐར་མངོན་པར་རྫོགས་པར་སངས་རྒྱས་པ། འོ་ད་དེ་ཙོགས་སེ་དེ་ནི་ཐུགས་བསྐྱེད་དགེ་བ་རྒྱ་མཚོ་ཙམ་ཞིག་ཡོད་ནའང་དེ་ཚང་མ་ནང་དེ་ནི་སེམས་ཅན་ཚང་མ་ལ་ངེད་ཅག་ཕན་བདེ་ཙམ་ཞིག་སྒྲུབ་པ་མཛད་དུ་ཡོད་ནའང་ཞུ་ནོག་ད། དེ་ནས་ད་གཙོ་བོ་ཁྱེད་ད་ན་ཐུགས་བསྐྱེད་པ་ཡོད་མཁན་ནི་དགེ་བ་རྒྱ་མཚོ་ནང་བཞིན་ནས་དེ་ནི་བྱང་ཆུབ་པའི་སེམས་དང་འབྲེལ་ཏེ་ཡོད་མཁན་ནི་དགེ་བ་ནང་དེ་ནི་ང་དང་ད་སྤྱོད་པའོ་དེ་ནི་གཙོ་བོ་ཅི་ཡོང་དགོས་སོང་ད་ནི་སྦྱོར་བ་ཕ་རོལ་ཏུ་ཕྱིན་པ་དྲུག། འོ་ད་ནི་དེ་ཙོགས་པ་དེ་ནི་ང་དང་བསླབ་པ་མཛད་མཁན་ནི་སེམས་ཅན་ཚང་མ་དེ་ནི་ཀ་བོ་ཁྱེད་ད་ན་ཕན་པ་དང་བདེ་བ་དཔག་ཏུ་མེད་པ་འོ་ད་དེ་ཙོགས་པ་མཛད་མཁན་ནི་དགེ་བའི་འོ་ད་ཕན་ཡོན་ཙམ་ཞིག་དེ་ནི་ང་དང་ད་སྔན་ལ་གསུང་བ་མཛད་དེ་འདུག། དེ་ཚང་མ་ནང་ཞུ་ནོག། ཏོ་གཙོ་བོ་ཀ་བོ་ང་དང་ལེའུ་དང་པོའི་གནས་སྐབས་ལ་གསུང་མཁན་ཅིག་ཡིན་འགྲོ། དེ་ནི་ཀ་ཟུག་ཞིག་ཡིན་ནའང་དེ་ནི་ང་དང་བྱང་ཆུབ་སེམས་དཔའི་སྤྱོད་པ་ཞུ་ན་མཉམ་པོ་དེ་ནི་ང་དང་སྤྱོད་པ་ཕ་རོལ་ཏུ་ཕྱིན་པ་དྲུག་དང་བསྡུ་བའི་དངོས་པོ་བཞི་ཞུ་ཟེར་དེ་ཙོགས་སེ་ཉམས་ལེན་ཚིར་ཀ་ལྟ་ན་མཛད་མཁན་ཞུ་ནོག་པ། དེ་ཙོགས་སེ་དེ་ནི་ང་དང་ད་དེ་དབང་ཁྱེད་ད་ན་ད་དེ་ནི་ང་དང་བྱང་ཆུབ་སེམས་དཔའི་ཉམས་ལེན་མཛད་ད་ན་མཉམ་པོ་འོ་དེ་ནི། ད་ཉམས་ལེན་པོ་ལ་དེ་ནི་མ་ནི་ཚར་ཆ་ཆ་ཞིག་མ་ནི་མེད་པ། འོ་ད་ང་དང་སེམས་ཅན་ཚང་མ་འཁོར་བ་ནམ་ཞིག་མི་ཐར། སེམས་ཅན་ཚང་མ་འཁོར་བའི་ནང་ན་ཙམ་ཞིག་ཐར་མི་ཐུབ། དེ་དེ་ཚགས་པ། ང་དང་ཡིན་ད་སེམས་ཅན་ནི་དོན་རང་ངི་མཛད་པ་རང་སྐྱང་སྐྱང་མཛད་མཁན་ཡིན་མཁན་པའི་བཞག་སྟེ་ད་དེ་ཙོགས་སུ་བྱང་ཆུབ་ཙམ་ཞིག་ང་དང་བྱང་ཆུབ་ས་ལ་བཀོད་མཁན་ནི་དགེ་བ་ཙམ་ཞིག་ཡོད་ནའང་ཞུ་ནོག། འོ་ད་དེ་ཚང་མ་ལ་དེ་ནི་ང་དང་ཡིན་སེམས་མི་ནང་ནས་ཁྱེད་ད་ན་མ་དགའ་བའི་ཕྲག་དོག་དང་ནི་དེ་ཟུག་མ་ནི་མེན་པ། སྙིང་ཐག་པ་ནས་དགའ་བའི་རྗེས་སུ་ཡི་རང་བྱོས་ཞུ་ནོག། ད་ཐུགས་བསྐྱེད་རྒྱ་མཚོ་དང་སེམས་ཅན་ཕན་པར་མཛད་པ་ལ་དགའ་བའི་རྗེས་སུ་ཡི་རང་ངོ་གསུང་བ་མཛད་དེ། གསུངས་པ་སང་ད་ཐེག་པ་ཆེན་པོའི་གི་དེ་ནི་བསམ་པ་སྦྱོར་བ། འོ་དེ་ནི་དེ་ཙོགས་འདུས་སུ་ཡོད་མཁན་ནི་དགེ་བ་ད་ཙམ་ཞིག་བསགས་སུ་ཡོད་ན་དེ་ཚང་མ་ལ་རྗེས་སུ་ཡི་རང་བྱོས་ཅེས། སེམས་ཅན་ཐམས་ཅད་གནས་སྐབས་དང་མཐར་ཐུག་གི་ཕན་བདེ་སྒྲུབ་པ་མཛད་མཁན་ནི་བསམ་པ་བྱང་ཆུབ་མཆོག་ཏུ་ཐུགས་བསྐྱེད་དེ་རྒྱ་མཚོ་ལྟ་བུ། སྦྱོར་བ་སེམས་ཅན་ཐམས་ཅད་ལ་ཕན་པར་མཛད་པའི་དེ་ནི་ཕ་རོལ་ཏུ་ཕྱིན་པ་དྲུག་དང་བསྡུ་བའི་དངོས་པོ་བཞིའི་སྒོ་ནས་དེ་ནི་གཞན་དོན་རྒྱ་ཆེན་པོ་སྒྲུབ་པ་མཛད་མཁན་ནི་དེ་ནི་ངེད་ཅག་འོ་ན་མཛད་པ་འཕྲིན་ལས་ཙམ་ཞིག་ཡོད་ནའང་དེ་ཚང་མ་ལ་ངས་སྙིང་ཐག་པ་ནས་དགའ་བའི་རྗེས་སུ་ཡི་རང་ཞུ་ཡི་ཞུ་ཟེར་ད། འོ་ད་ཡི་བའི་གནས་སྐབས་ལ་དེ་ནི་གཙོ་བོ་ད་ང་དང་ཅི་ལྟ་ན་མཛད་དེ་ནོག་ཞུ་ན། ད་ང་དང་ཡི་སྦྱོར་བ་སྔོན་དུ་འགྲོ་བའི་ཆོས་དེ་ནི་ང་དང་སྣ་ཁ་བརྒྱད་ཡོད་མཁན་ནི་ནང་ནས་ད། ད་དེ་བའི་ནང་ནས་དེ་ནི་ང་དང་ཡི་སྔོན་དུ་འགྲོ་བའི་ཆོས་བོ་ལ་དེ་ནི་ང་དང་ནང་ནས་དང་པོ། འོ་དེ་ནི་ང་དང་ཚོགས་བསགས་པ་རུ་ལ་སྣ་ཁ་བརྒྱད་ཡོད་མཁན་ནི་ནང་ནས་ནི་བཞི་བོ་ད་ང་ལ་ཞུས་ཚར་ཏེ་ནོག། འོ་ད་དེ་བའི་ནང་ནས་དེ་ནི་ང་དང་ཚོགས་བསགས་པ་ཞུ་མཁན་ནི་ད་དང་པོ་འོ་དེ་ནི་ང་དང་ཚོགས་བསགས་པ་བོ་ལ། འོ་ད་དེ་ནི་ང་ཏང་རྗེས་སུ་ཡི་རང་བའི་ཡན་ལག་ཞུ་མཁན་ནི་དེ་རིང་སྣ་ཁ་གཉིས་ཀའི་ནང་ནས་དེ་ནི་ང་ཏང་དང་པོ་ཞུ་ཚར་ཏེ་ནོག་ཞུ་གསུངས་པ་སང་། ད་དོན་དག་ཡིན་པའི་ནང་ནས་ང་ཏང་མདོར་བསྡུས་ན་ཉན་ཐོས་སི་དགེ་བ་ཙམ་ཞིག་བསགས་ཏེ་ཡོད་མཁན། ཡ་དེ་ན་གཙོ་བོ་དེ་ནི་རང་སངས་རྒྱས་སི་དགེ་བ་ཙམ་ཞིག་བསགས་ཏེ་ཡོད་མཁན། དེ་ན་གཙོ་བོ་དེ་ནི་ང་ཏང་ཐེག་པ་ཆེན་པོ་བྱང་ཆུབ་སེམས་དཔའ་འོ་ནི་དགེ་བ་ཙམ་ཞིག་ཡུན་རིང་མོ་ནས་འགོ་བསགས་ཏེ་ཡོད། དེ་ནི་དེ་ཙོགས་སུ་བསགས་ཏེ་ཡོད་མཁན་ནི་དགེ་བ་ཚང་མ་ལ་ངས་དེ་ནི་མ་ནི་རྗེས་སུ་ཡི་རང་བཅོས་ཡིན་གསུང་བ་མཛད་མཁན་ནི་འོ་ད་རྗེས་སུ་ཡི་རང་བའི་ཡན་ལག་ཟེར་ཏེ་གསུངས་ཏེ་ནོག་ད། ད་ཡིན་པའི་ནང་ཅི་ནོག་ཞུ་ན་ང་ཏང་ཕྲག་དོག་གི་གཉེན་པོ་ཞུ་རུ་བ་གསུངས་པ་སང་ང་ཏང་མ་དགའ་མཁན་ནི་མ་ནི་སེམས་པ་མ་ནི་མི་སྐྱེ་ཅེས། དེ་ཙོགས་མ་དགའ་མཁན་ནི་སེམས་པ་སྐྱེ་མཁན་བེ་ཅེས་ཏེ་ང་ཏང་ན་སྒྲིབ་པ་མ་མང་པོ་ཅིག་བསགས་ཆ་ནོག་པ། དེ་ནི་དེ་སྒྲིབ་པ་མེད་མཁན་ཆ་ཅེས་སི་གཉེན་པོ་ཨ་ཁྱེར་ཏེ་ན་ད་རྗེས་སུ་ཡི་རང་བཅོ་དགོས་ས་ནོག། ད་ང་ཏང་ཉན་ཐོས་སི་བསགས་མཁན་ནི་དགེ་བ་ལ་རྗེས་སུ་ཡི་རང་བཅོ་དགོས་ས་ནོག། དེ་ནི་རང་རྒྱལ་ལ་བསགས་མཁན་ནི་དགེ་བ་ལ་རྗེས་སུ་ཡི་རང་བཅོ་དགོས་ས་ནོག། ཐེག་ཆེན་ནི་བསགས་སེ་ཡོད་མཁན་ནི་དགེ་བ་ལ་རྗེས་སུ་ཡི་རང་བཅོ་དགོས་ས་ནོག་གསུང་བ་མཛད་དང་གསུངས་པ་སང་། ད་གཙོ་བོ་དེ་ནི་ང་ཏང་ཅི་ཆོ་ག་རེ། ད་ང་ཏང་ཡང་དག་ས་ཐེག་པ་ཆེན་པོ་ཡིན་ནོག་ཐེག་པ་ཆུང་ངུ་ཡིན་ནོག་ཟེར་ཏེ་ང་ཏང་མང་པོ་ཞིག་དེ་ནི་བཤད་སྲོལ་ཡོང་འདུག་བ། གསུངས་པ་སང་ནི་དེ་ནི་དེ་ཙོགས་གཙོ་བོ་མེད་མཁན་ཆ་དགོས་ཤེས་མ་ཁག་ཆེན་མོ་ནོག། སྤྱི་ཚོགས་སུ་ནི་ནང་ང་ཏང་ལ་སོགས་སེ་སྤྱི་ཚོགས་སུ་ནི་ནང་དེ་ནི་ཁོང་ད་ཐེག་དམན་པ་ཡིན་ནོག། ཁོང་དེ་ནི་ཅང་དགེ་བ་བོ་དེ་ཙམ་རྒྱལ་ལ་ཞིག་མེན་ནོག། ང་ཏང་ཐེག་པ་ཆེན་མོ་ཡིན་ནོག། ང་ཏང་དགེ་བ་བོ་མ་འཇིགས་པོ་ནོག། ང་ཅན་ནོག་ཟེར་ཏེ་པ་ཁ་བཤད་མཁན་མ་མང་པོ་ཡོད་ཀྱག། ད་སྔན་མ་བོད་ལ་ཡང་དེ་ཟུག་མ་མང་པོ་ཡོང་ཀྱག། ད་ང་ཏང་དེ་ནི་ཀ་བོ་ཡི་ཆོས་བརྒྱུད་པོ་བོད་དེ་ཆོས་བརྒྱུད་པ་ཡིན་པ་སང་ང་ཏང་ལགས་ལའང་དེ་བས་ཤན་ཞུགས་སེ་མདང་དེ་རིང་དེ་ཙོགས་ང་ཏང་ཁ་བཤད་མཁན་ནང་ལྟ་བ་འཁུར་མཁན་མང་པོའང་ཡོང་བ་དེ་འདུག་བ། གསུངས་པ་སང་དེ་ཟུག་མ་ནི་མེན་ཀྱག། གཙོ་བོ་ཁྱེད་དེ་ན་ང་ཏང་དེ་ནི་ད་ཅི་ཆོ་ག་རེ་ཐེག་པ་ཐུན་མོང་བའི་ཐོག་པའི་ཁ་ནས་ང་ཏང་ཐུགས་བསམ་གཟབ་དགོས་ཤེས་པོ་མ་ཁག་ཆེན་མོ་ཡིན་ཀྱག། ཉན་ཐོས་སི་བསགས་མཁན་ནི་དགེ་བ་བོའང་བདེ་བ་ཐོབ་ཅེས་སི་རྒྱུ། རང་རྒྱལ་ལ་བསགས་མཁན་ནི་དགེ་བ་བོའང་བདེ་བ་ཐོབ་ཅེས་སི་རྒྱུ། ཉན་ཐོས་སི་བསགས་སེ་ཡོད་མཁན་ནི་དེ་ནི་ང་ཏང་དགེ་བ་བོའང་ཁྱེད་དེ་ན་དེ་ནི་ང་ཏང་བསྟན་པ་ནང་སེམས་ཅན་ལ་ཕན་ཐོགས་ཅེས། དེ་ནི་དེ་ན་ཙོགས་རང་རྒྱལ་ལ་བསགས་མཁན་ནི་དགེ་བའང་བསྟན་པ་ནང་སེམས་ཅན་ལ་དེ་ནི་ང་ཏང་བདེ་སྐྱིད་དང་སྡུག་བསྔལ་མེད་མཁན་ཅོ་ཅེས་དང་བྱང་ཆུབ་སེམས་དཔའ་འོ་ནི་བསགས་མཁན་ནི་དགེ་བ་བོ་ད་དེ་བས་སང་དེ་ནི་ང་ཏང་ཡིན་ད་ཡིན་གསུངས་པ་སང་དེ་ཙོགས་སི་དགེ་བ་ཚང་མ་ལ་དེ་ནི་ང་ཏང་སྙིང་ཐག་པ་ནས་དགའ་བའི་རྗེས་སུ་ཡི་རང་ཡོང་དགོས་ས་ནོག་ཟེར་ཏེ་འོ་ད་དེ་འོ་དེ་ནི་ང་ཏང་ད་ཕྲག་དོག་བ་བྱས་ཏེ་སྒྲིབ་པ་ཙམ་ཅིག་བསགས་ཏེ་ཡོད་ན་དེ་བོ་མེད་མཁན་ཅོ་ཅེས་སི་གཉེན་པོ་ལ་དེ་ང་ཏང་རྗེས་སུ་ཡི་རང་བའི་ཡན་ལག་གསུང་བ་མཛད་དེ་ད་ཡན་ལག་དང་པོ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།